ແອບເບິ່ງພໍ່ຍົງເຮັດສວນ. ຄົນຫຍັງມາດຸມາໝັ່ນ ເອີຍ ແມ່ນເບິດລະນີ້ ຜັກໃສ່ລາບ. Good morning ພໍ່. ໂອ້ ມາແອບເບິ່ງຕູ້ຍົງ ລຸງຍົງ ພໍ່ຍົງ ທຳສວນຜັກ ຫອມລາບ ມີເບິດ. ປາດໂທ້ ສົມພໍກິນເຝີມື້ວານມັນແຊບບໍ່ນໍ? ແຊບເບິດ. ປາດ ຝີມືແມ. ມື້ໜ້າໄປຢາມອຸດອນເດີພໍ່ເດີ ໄປລົງສວນໃຫ້ຍາຍເຄືອແດ່ດູ. ເອີ ລົງໄປຢາມອຸດອນ ຊິໄປຫາຍາຍ ທັກທາຍຍາຍເຄືອດູ. ຮະ ພໍ່ ທັກທາຍຍາຍເຄືອດູ. ເອີ ຍາຍເຄືອ ຈຳໄດ້ບໍ່? ຍາຍເຄືອເອີຍ ຈຳຢູ່ບໍ່? ຕັ້ງເທົ່າໃດປີລະ 30 ປີແລ້ວ ນັກພາກໜັງ 30 40 ປີແລ້ວ. ເອີ ເພິ່ນວ່າເພິ່ນຕິດຕາມໜັງຍາຍເຄືອຢູ່ ແມ່ນບໍ່ພໍ່? ເອົາເວົ້າໃຫ້ອັນອ້າຍຜ່ານມື້ຄືນນີ້ຟັງນີ້ ລູກສາວຍາຍເຄືອເລີຍ ອ້າຍຜ່ານທະຫານອາກາດເດ້. ເອີ ເຂົາ 70 ປີແລ້ວ. ໂອ້ ແມ່ນບໍ່ ວ່າຊັ້ນ. ເອີ ນີ້ແຫຼະ ລູກສາວຍາຍເຄືອແລ້ວຊັ້ນ. ນັກພາກໜັງວ່າຕິ. ເອີ ຜູ້ເຖົ້າ ໂອ້ ລາວເປັນຈັ່ງໃດ ຢູ່ຈັ່ງໃດ ຄືວ່າມີນ້ອງຊາຍລາວ.